ມັນກໍໄປກວາດທາງ ໝູ່ອັນພະເຮົານະ ກໍໄປສຳຫຼວດທາງເບິ່ງແດ່ ກວາດພໍໃຫ້ມັນພໍໄດ້ຍ່າງໄດ້ຫັ້ນແຫຼະ ບໍ່ໄດ້ແມ່ນເອົາແປນບັກຄັກປານນັ້ນດອກ. ກວາດທາງໝ່ອງຊິໄປວາງຜ້າ ວາງຜ້າ ຜູ້ເຂົາເຈົ້າມາວາງຜ້າປ່າ ຜ້າປ່າກໍເອົາໄປວາງໄວ້ປ່າອີ່ຫຼີຫັ້ນແຫຼະ. ແມ່ນຜູ້ໃດມາເຂົາເຈົ້າບໍ່ຮູ້ຈັກ ພວກເຮົາທີ່ຢູ່ໃນນີ້ກໍແນະນຳເຂົາເຈົ້າເອົາ. ແມ່ນມາແລ້ວເຂົາເຈົ້າຢາກເອົາໄປວາງໄວ້ເລີຍກໍວາງໄດ້ ວາງໄວ້ໂລດ ວາງໄວ້ນຳກົກໄມ້ຫັ້ນແຫຼະ ກົກໄມ້ ຂອນໄມ້ ງ່າໄມ້ ກິ່ງໄມ້ຫັ້ນແຫຼະ. ແລ້ວກໍພາເຂົາໄປວາງໂລດ ບໍ່ຫາແຕ່ຖ້າໄວ້ໃຫ້ຫຼວງພໍ່ດອກ. ພາເຂົາເຈົ້າຍ່າງເຂົ້າໄປເດີ ຫຼືວ່າມັນຊິຫຼາຍມື້ໂພດບໍ່? ມັນບໍ່ຫຼາຍນາ. ນັ້ນແຫຼະ ປີໃໝ່ກໍບໍ່ແມ່ນວ່າຊິເປັນບ້ານຳວັນເດືອນປີເກີດອີ່ຫຍັງ. ວັນເດືອນປີເກີດ ປີໃໝ່ປີເກົ່າ ບໍ່ໄດ້ມີຄວາມໝາຍຫຍັງເທົ່າກັບການໄດ້ສ້າງຄຸນງາມຄວາມດີຄືປະໂຫຍດ. ຊີວິດທີ່ມີຄຸນຄ່າຄືຊີວິດທີ່ມາສ້າງປະໂຫຍດໃຫ້ຜູ້ອື່ນເທົ່ານັ້ນ. ນອກນັ້ນບໍ່ມີຄ່າ ບໍ່ມີຈັກຢ່າງ. ລວຍ 100 ລ້ານ 1000 ລ້ານ 70,000 ລ້ານ ຫຼື ລ້ານລ້ານກໍຊ່າງ ບໍ່ມີປະໂຫຍດ. ດຽວມັນກໍຕາຍປະ ດຽວມັນກໍຕາຍຈາກສົມບັດທັງຫຼາຍເຫຼົ່ານັ້ນ ໂດຍບໍ່ໄດ້ເອົາເງິນທີ່ຫາມາໄດ້ໄປໃຊ້ປະໂຫຍດກັບຄົນ ກັບຜູ້ອື່ນ ກັບສັດ ຫຼືເປັນປະໂຫຍດຕໍ່ໂລກອັນອື່ນໆນະ. ມີເງິນຫຼາຍໆ ປູກໄມ້ປູກປ່າໄວ້ໃຫ້ຄົນຢູ່ຄົນກິນນີ້ກໍໄຄ ຫຼືເຮັດແຫຼ່ງນ້ຳໄວ້ພໍໄດ້ທັງຄົນທັງສັດທັງຫຼາຍໄດ້ອາໄສ ປູກຕົ້ນໄມ້ຂອງຢູ່ຂອງກິນ ພວກປູກຕົ້ນໄຜ່ຈັ່ງຊີ້ ມັນກໍໄດ້ກິນໜໍ່ແດ່ ຫຼືຜົນລະໝາກໄມ້ຜົນອັນອື່ນໆ ປູກແຊມໄປໃນປ່ານີ້ ນັ້ນກໍໄຄ. ໝື່ນລ້ານແສນລ້ານກໍບໍ່ມີຄວາມໝາຍດອກ ຖ້າບໍ່ເອົາມາສ້າງປະໂຫຍດ. ສ່ວນມາກມັນຢາກສ້າງໂທດເສຍມາກກວ່າ. ພວກລວຍໆ ເຂົາວ່າເຂົາຫົວດີ ຕັ້ງແທ້ສາລະເລວຢ່າງໃຫຍ່ເດ້. ເອົາໄປສ້າງອາວຸດນັ້ນ ບໍ່ແມ່ນທຳມະດາເດ້ ເອົາມາປະຫັດປະຫານຂ້າຄົນ. ເອົາໄປສ້າງອາວຸດ ເອົາໄປສ້າງຈະຫຼວດນິວເຄຍ ເອົາໄປສ້າງລົດຖັງ ເອົາໄປສ້າງອີ່ຫຍັງພວກນັ້ນ ໝາຍເຖິງພວກອັນນັກທຸລະກິດຫຼາຍໆ. ສ່ວນການປົກປ້ອງປະເທດກໍປົກປ້ອງໄປ ແຕ່ວ່າພວກອັນຄິດຊິເຮັດອັນໂຮງງານຂາຍອາວຸດນີ້ນາ ນັ້ນແຫຼະ ບໍ່ໄດ້ມີຄວາມໝາຍຫຍັງດອກ. ອັນມີເງິນຫຼາຍໆ ແລ້ວກໍເລີຍ ແຄ່ນັ້ນແຫຼະ. ມັນກະ ເວລາມັນກິນ ມັນກໍກິນແຄ່ມັນອີ່ມນັ້ນລະ ແລ້ວມັນກໍປ່ວຍຄືກັນນັ້ນແຫຼະ. ກິນອີ່ມ ປ່ວຍ ບາງຄົນກໍເຖົ້າຕາຍ ບາງຄົນກໍຕາຍເຖົ້າ ຖິ້ມເໝືອນເດີມ ບໍ່ເຫັນວ່າຊິມີປະໂຫຍດອີ່ຫຍັງ. ຊື່ສຽງຂອງພະພຸດທະເຈົ້າເຮົານີ້ 2000 ກວ່າປີມານີ້ ກໍຍັງມີຄົງເດີມໄວ້ເໝືອນເດີມ. ເພາະວ່າຫຍັງ? ຄຸນນະທຳຄວາມດີທີ່ເພິ່ນແນະນຳສັ່ງສອນ ບອກແນວທາງໃຫ້ຄົນອອກຈາກຄວາມທຸກຄວາມຍາກ ຄວາມລຳບາກ ໃຫ້ຄົນເຫັນຄວາມຈິງ ໃຫ້ຄົນເຫັນຄວາມເກີດ ເກີດແລ້ວກໍຕ້ອງແກ່ ເກີດແລ້ວກໍຕ້ອງຫິວ ຕ້ອງຮ້ອນ ຕ້ອງໜາວ ຕ້ອງເຈັບ ຕ້ອງປວດ ຕ້ອງປ່ວຍ ເກີດແລ້ວກໍຕ້ອງຕາຍ. ສາເຫດແຫ່ງຄວາມທຸກຄືຄວາມຢາກ ເພິ່ນກໍບອກແນວນີ້ ກໍໃຫ້ພວກເຮົາເຮັດເອົາ ຫາວິທີຫົນທາງດັບທຸກ ຫຼືສັ່ງສອນສະແດງເລື່ອງອານິສົງ ແລະ ອານຸພາບແຫ່ງເມດຕາ. ເມດຕາເປັນເຄື່ອງເພິ່ງພາທີ່ສັບພະສັດທັງຫຼາຍຕ້ອງໃຊ້ຊີວິດຮ່ວມກັນ. ຕົວນີ້ ເມດຕາຫາປະມານບໍ່ໄດ້ຢູ່ແລ້ວ. ສັດໂລກທັງຫຼາຍ ຖ້າບໍ່ມີເມດຕາຕໍ່ກັນ ຢູ່ນຳກັນຍາກ. ນີ້ຕ່າງຫາກທີ່ພວກເຮົາຍິນດີເຄົາລົບນັບຖືໂດຍບໍ່ໄດ້ບັງຄັບ ດ້ວຍຄວາມເຕັມອົກເຕັມໃຈ ເພາະເຮົາເຫັນວິຊາຄວາມຮູ້ອັນນີ້ ທີ່ນຳພາໂຕເຮົາເອງອອກຈາກຄວາມທຸກໄດ້. ໂຕເຮົາເອງສຶກສາດີແລ້ວ ກໍນຳພາທຳຕາມເລີຍ. ຄວາມເຄົາລົບນັບຖືອັນນີ້ບໍ່ໄດ້ນັບຖືແບບປະເພນີ ບໍ່ໄດ້ນັບຖືໂດຍຄວາມຫວາດກົວ ບໍ່ໄດ້ນັບຖືໂດຍຖືກບັງຄັບ ແຕ່ເປັນຄວາມເຕັມໃຈສຸດຫົວໃຈ. ບໍ່ມີຄຳບັນຍາຍໃດໆຊິມາເໝາະສົມກັບຄຸນຂອງເພິ່ນ. ຫາຄຳບັນຍາຍຍາກນະ. ຈັ່ງວ່າເຮົາເຄົາລົບບູຊາ ເຮົາກໍຍິນດີກະທຳຕາມດ້ວຍຄວາມເຄົາລົບນັບຖືນີ້ ໂດຍບໍ່ໄດ້ບັງຄັບ ເຕັມໃຈ ເບິດທຸກຢ່າງມອບໃຫ້. ຊື່ສຽງເພິ່ນກໍເລີຍຍັງຢູ່. ຕັ້ງແຕ່ກີ້ຊື່ສຽງຂອງເສດຖີທີ່ມີກວ່ານີ້ກໍມີເດ້ ທີ່ລວຍກວ່າຮອດອັນພວກເສດຖີຕ່າງປະເທດກໍມີເດ້ລະ. ແຕ່ວ່າກໍຄືບໍ່ໄດ້ນຳອອກມາເວົ້າ ມາສະແດງວ່າຕ້ອງລວຍນະ ຕ້ອງມີອຳນາດແບບນັ້ນແບບນີ້ ກໍບໍ່ໄດ້ນຳມາຕຶງຕາຕຶງໃຈດ້ວຍຄວາມນອບນ້ອມ ດ້ວຍຄວາມເຄົາລົບແບບບໍ່ຕ້ອງບັງຄັບນະ. ນີ້ ຄືພວກຈັກກະພັດຈັ່ງຊີ້ ກໍມີແຕ່ເວົ້າລວມໆ ຈັກກະພັດຕິສູດ ຈັກກະພັດ ກໍບໍ່ເຫັນວ່າຊິນຳພາຄົນອອກຈາກທຸກໄດ້. ບໍ່ຄືຂອງພະພຸດທະເຈົ້າເຮົາ ເພິ່ນເອົາຄວາມຈິງອອກມາສະແດງ. ຄວາມຈິງ ເກີດແລ້ວທຸກ ເກີດແລ້ວແກ່ ເກີດແລ້ວເຈັບ ເກີດແລ້ວຫິວ ເກີດແລ້ວຮ້ອນ ເກີດແລ້ວໜາວ ອິດສາລິດສະຍາຊຶ່ງກັນແລະກັນ. ເຮັດຈັ່ງໃດຊິໜີອອກຈາກຫົນທາງແຫ່ງຄວາມອິດສາ? ເຮັດຈັ່ງໃດຊິໜີອອກຈາກຄວາມເຫັນແກ່ຕົວ? ນຳຄວາມເຫັນແກ່ຕົວຂອງພວກເຮົາເອງໄດ້ອອກມາສະແດງ. ແລ້ວກໍເຮັດຈັ່ງໃດຊິຢູ່ນຳກັນໂດຍບໍ່ໄດ້ເຈັບປວດ ບໍ່ໄດ້ລັງແກ ບໍ່ໄດ້ຂົ່ມເຫງ? ກໍເພິ່ນກໍສະແດງຄວາມເມດຕາ ສະແດງອານິສົງຂອງສິນ. ເພິ່ນບໍ່ໄດ້ຫ້າມເດ້ລະ ເຮັດບໍ່ເຮັດກໍຊ່າງເດ້ ເພິ່ນສະແດງ. ເລື່ອງສິນນີ້ກໍດີ ເຮັດຫຼືບໍ່ເຮັດກໍຊ່າງ ເພິ່ນບອກແນວທາງ ອັນນີ້ເປັນທາງຢູ່ໂດຍປົກກະຕິສຸກ. ຖ້າກະທຳຜິດໃນສິນຫ້າແບບນີ້ ກໍຈະທຳຕົວເອງເດືອດຮ້ອນ. ເມື່ອຕົວເອງເດືອດຮ້ອນ ຜູ້ອື່ນກໍເດືອດຮ້ອນ ຜູ້ອື່ນເດືອດຮ້ອນກໍຕົວເອງເດືອດຮ້ອນນັ້ນແຫຼະ. ນັ້ນແຫຼະ ເພິ່ນຈຶ່ງຫາທາງເມດຕາ ໃຫ້ຮັກຕົນເອງສະເໝີຜູ້ອື່ນ ຮັກຜູ້ອື່ນສະເໝີຕົນເອງ. ກະລຸນາກໍຊ່ອຍເຫຼືອເພິ່ງພາຕົວະ ຖ້າມັນຮັກເຈົ້າຂອງລະ. ມຸທິຕາກໍຢ່າອິດສາລິດສະຍາໃຜເດີ ຍິນດີຮ່ວມກັນໃນການທຳຄວາມດີ. ອຸເບກຂາກໍວາງຈິດເປັນກາງ ໃຫ້ຮູ້ວ່າອັນໃດຄວນ ອັນໃດບໍ່ຄວນເດ້. ອັນໃດຄວນ ອັນໃດບໍ່ຄວນເດ້ ອຸເບກຂາ ບໍ່ແມ່ນເສີຍໂດຍບໍ່ຮູ້ເລື່ອງຫຍັງ. ນັ້ນແຫຼະ ນີ້ຕ່າງຫາກທີ່ເປັນຫຼັກການໃຊ້ຊີວິດຂອງທຸກຊີວິດສັບພະສັດເລີຍລະ. ຕ່າງປະເທດກໍຍັງຮູ້ໄດ້ເດ້ ຫຼາຍໆປະເທດກໍຍັງຮູ້ໄດ້ເດ້ລະ. ຈັ່ງວ່າລວຍກໍບໍ່ມີຄວາມໝາຍດອກ ຖ້າບໍ່ມີຄຸນນະທຳແບ່ງປັນເອື້ອເຟື້ອ ເອື້ອອາທອນຊຶ່ງກັນແລະກັນ. ຈຶ່ງບອກວ່າ ບໍ່ມີອີ່ໃດທີ່ມີຄຸນຄ່ານະ ຍິ່ງກວ່າທຳທີ່ພະພຸດທະເຈົ້າເຮົານຳອອກມາສະແດງດອກ. ແຄ່ນັ້ນແຫຼະ ມັນກໍລວຍໄປຕາຍນັ້ນແຫຼະ ບັກມັນລວຍກໍເລີຍ. ຜູ້ມັນຈົນ ຜູ້ມັນທຸກຍາກ ມັນກໍທຸກໄປຕາຍນັ້ນແຫຼະ ບໍ່ໄດ້ທຸກໄປໃສດອກ ສະເໝີກັນ. ບໍ່ຕ້ອງໄປນ້ອຍໃຈດອກ ດີແລ້ວເດ້ ເຮົາເກີດມາເປັນຄົນທຸກ ຄົນທຸກ ຄົນຍາກ ຄົນລຳບາກ. ໂອ້ຍ ມັນໂຊກດີທີ່ສຸດໃນໂລກແລ້ວເດ້ ຈັກວ່າລະ. ເຂົາບໍ່ໄດ້ຮູ້ເມື່ອໂຕເອງເດ້ວ່າເຂົາທຳຜິດຫຼືທຳຖືກ. ເຂົາບໍ່ຮູ້ສຶກໂຕເດ້ວ່າເຂົາກຳລັງຫຼົງໄຫຼໃນຍົດຖາບັນດາສັກ ອຳນາດ ເງິນທອງ ແລະ ຊື່ສຽງ. ເຂົາກຳລັງໃຊ້ຍົດຖາບັນດາສັກ ອຳນາດ ເງິນທອງ ແລະ ຊື່ສຽງ ທຳລາຍຕົວເຂົາເອງ ທຳລາຍຕົວເອງນັ້ນແຫຼະ ມັນບໍ່ໄປໃສດອກ. ຊ່ວຍຜູ້ອື່ນກໍຊ່ວຍຕົນເອງນັ້ນແຫຼະ ທຳລາຍຜູ້ອື່ນກໍທຳລາຍຕົວເອງນັ້ນແຫຼະ. ມັນຊິໄປໃສ? ເຮັດອັນໃດໄວ້ກໍໄດ້ອັນນັ້ນຢູ່ແລ້ວ. ນັ້ນແຫຼະ ມັນດີແລ້ວ ເຮົາເກີດມາເປັນຄົນຍາກ ຄົນຈົນ ຄົນລຳບາກ ຈັກວ່າລະ. ຜູ້ໃດເຫັນທຸກ ຜູ້ນັ້ນກໍເຫັນທຳ ຄືເຫັນຄວາມຈິງຂອງຊີວິດນະ. ແຕ່ຜູ້ໃດເຫັນທຳແລ້ວ ຜູ້ນັ້ນກໍຊິເຫັນພະພຸດທະເຈົ້າເອງນັ້ນແຫຼະ. ພຸດທະເຈົ້າຄືພຸດທະ ຄືຫຍັງ? ຄືຮູ້ ຮູ້ອັນນີ້ ຮູ້ທຸກທີ່ຍຶດໃນຮ່າງກາຍ ຮູ້ທຸກທີ່ເຈັບ ຮູ້ທຸກທີ່ປວດ ທີ່ປ່ວຍ ທີ່ຫິວ ທີ່ຮ້ອນ ທີ່ໜາວ ຮູ້ທຸກທີ່ຕ້ອງພັດພາກຈາກສິ່ງທີ່ຮັກ ຮູ້ທຸກຈາກສິ່ງທີ່ຮັກພັດພາກຈາກເຮົາເອງພ້ອມນະ ຮູ້ທຸກອັນເກີດຈາກເຈົ້າຂອງທີ່ຊິຕາຍ ແລ້ວກໍຮູ້ຫົນທາງແຫ່ງການດັບທຸກນັ້ນແຫຼະ ຮູ້ພະພຸດທະເຈົ້າກໍເລີຍ ພຸດທະນີ້ຮູ້. ຖ້າມັນຮູ້ແລ້ວ ການທຳລາຍຜູ້ອື່ນຄືການທຳລາຍຕົວເອງ ການຊ່ວຍຜູ້ອື່ນຄືການຊ່ວຍເຫຼືອຕົນເອງ. ແນ່ ມັນຮູ້ອັນນີ້ແລ້ວ ນີ້ແຫຼະພຸດທະກໍດີ ຮູ້ຕື່ນແລ້ວ. ຖ້າມັນຕື່ນຈາກຄວາມມືດມິດຫຼັບໄຫຼ ຕື່ນຈາກຄວາມບໍ່ຮູ້ ຄວາມບໍ່ຮູ້ກໍຄືຫຼົງໄຫຼໃນຍົດຖາບັນດາສັກ ແລະ ອຳນາດ ໃຊ້ເງິນທອງ ມີອິດທິພົນຂົ່ມເຫງຜູ້ນັ້ນຜູ້ນີ້ ລ້ວນແລ້ວແຕ່ກັບຄືນມາຫາຕົນນັ້ນ. ເຮົາກໍຕື່ນຈາກຄວາມຫຼັບໄຫຼ ຕື່ນຈາກອະວິຊຊາ ຄວາມບໍ່ຮູ້ນະ ມັນກໍເບີກບານລື່ນເລີງບັນເທີງຕົວະ ເພາະວ່າຄົນມັນເຂົ້າເຖິງຄວາມຈິງ ເຂົ້າເຖິງຄວາມຈິງກໍນັ້ນແຫຼະ ຈຶ່ງເປັນຜູ້ຮູ້ ຜູ້ຕື່ນ ຜູ້ເບີກບານ ກໍລື່ນເລີງບັນເທີງຢູ່ໃນໃຈເຈົ້າຂອງນັ້ນແຫຼະ. ເຂົາຊິເຮັດແບບໃດກໍເຮົາຮູ້ ເຮັດແບບນີ້ ການກະທຳເຊັ່ນນີ້ທຳໃຫ້ສູ່ນະລົກ ການກະທຳເຊັ່ນນີ້ໄປສະຫວັນ ການກະທຳເຊັ່ນນີ້ໃຫ້ເຖິງນິບພານ ເຮົາຮູ້ແລ້ວ ມັນກໍເອີ້ນວ່າຜູ້ຮູ້ ຜູ້ຕື່ນ ຜູ້ເບີກບານ. ມັນເລີຍບໍ່ໄປງຶດກັບໃຜ. ເຂົາຊິມາດູຖູກ ເຂົາຊິມາຢຽບຢາມ ເຂົາຊິມາໃສ່ຮ້າຍກ່າວຕູ ແຕ່ວ່າເຮົາຮູ້ໃນຕົວເຮົາເອງ. ນັ້ນແຫຼະ ຈຶ່ງບອກວ່າຜູ້ໃດເຂົ້າເຖິງພຸດທະແລ້ວ ມັນກະບໍ່ມີບັນຫາ. ນັ້ນແຫຼະ ຈຶ່ງວ່າຄຸນຄ່າຂອງທຳມະທີ່ພະພຸດທະເຈົ້ານຳອອກມາສະແດງ. ທີ່ຈິງທຳມະມັນມີຢູ່ຈັ່ງຊີ້ຕະຫຼອດການໄຫນໆເດ້ ມັນມີຕະຫຼອດ. ເພິ່ນບໍ່ໄດ້ເປັນຜູ້ຕັ້ງກົດເກນເດ້ ເພິ່ນໄປນຳເອົາຄວາມຈິງອອກມາສະແດງພວກເຮົາ. ສະຫວັນກໍມີຢູ່ຈັ່ງຊັ້ນ ນະລົກກໍມີຢູ່ຈັ່ງຊັ້ນ ຄົນທຳເລວກໍໄປນະລົກແບບນີ້ ຄົນໄປສະຫວັນແບບນີ້ ຜູ້ທີ່ຊິໄປນິບພານກໍຖິ້ມແບບນີ້ ຕ້ອງປະຕິບັດແບບນີ້ ວາງແບບນີ້ ນີ້ ແລ້ວເຮົາກໍເລີຍວ່າ ຜູ້ໃດເຂົ້າເຖິງພຸດທະ ຮູ້ຕື່ນເບີກບານ ບໍ່ຫງອຍ ບໍ່ເຫງົາ ບໍ່ໂສກ ບໍ່ເສົ້າ ບໍ່ດີໃຈເສຍໃຈກັບໃຜ ມັນກໍຢູ່ຂອງມັນແບບນັ້ນ. ຈັ່ງວ່າສິ່ງທີ່ມີຄຸນຄ່າທີ່ສຸດໃນຊີວິດພວກເຮົາ ມັນດີແລ້ວ ຈັ່ງວ່າພວກເຮົາເກີດມາເປັນຄົນຈົນນີ້ ເຫັນຄວາມລຳບາກ ເຫັນຫຼາຍໆຢ່າງນະ ພວກນັ້ນເຂົາບໍ່ເຫັນຄວາມລຳບາກດອກ ມີແຕ່ຊິຂົນຂວາຍເອົາ ຂົ່ມເຫງເອົາ ບັງຄັບເອົາ ມີແຕ່ຊິເອົາກຳໄລ ພວກນັ້ນບໍ່ໄດ້ເຫັນຢ່າງອື່ນດອກ. ເອົາເທີໜ້າ ມັນໄປຕາຍນັ້ນແຫຼະ ມັນບໍ່ຢູ່ດົນດອກ. ຊຸມື້ນີ້ມັນຊິໄປພໍ 100 ປີບໍ່ລະ? ຕັ້ງແຕ່ຄົນເກີດ ພ.ສ. 2500 ຂຶ້ນມານີ້ ຕະກີ້ຍັງມີຢູ່ເດ້ ຫຼຸດ ພ.ສ. 2500 ລົງໄປ ຍັງມີຜູ້ເຫຼືອຄ້າງໃຫ້ເຮົາເຫັນ 100 ປີ 102 ປີ 104 ປີ ຍັງພໍໃຫ້ເຫັນຢູ່ເດ້. ອັນນັ້ນຈັ່ງວ່າພວກເຮົາກໍລີບຖິ້ມອາລົມຄວາມພໍໃຈ ຖິ້ມອາລົມຄວາມພໍໃຈໃນຮູບ ເພາະລາຄະ ລາຄະຄືຄວາມຍິນດີພໍໃຈໃນຮູບຮ່າງລັກສະນະທ່າທາງຂອງບຸກຄົນນັ້ນໆ ເນຍ ຄົນນີ້ສວຍ ຄົນນີ້ຫຼໍ່ ຮູບ ລົດ ບໍ່ແມ່ນແຕ່ວ່າແຄ່ລົດຊາດອາຫານເດ້ ມັນມີລົດອັນໃດອັນໜຶ່ງທີ່ມັນຕຶງຕາຕຶງຈິດເຮົາເອງນັ້ນແຫຼະ ກິ່ນ ສຽງຫົວເລາະລ່າເລີງ ຫຼືສຽງເວົ້າແບບນັ້ນແບບນີ້ນະ ຮູບ ລົດ ກິ່ນ ສຽງ ຈຶ່ງວ່າລາຄະ ເຫັນໂທດ ເຫັນໂທດຂອງມັນ ເຫັນໂທດຂອງມັນແລ້ວກໍເຫັນທາງຫັ້ນຕົວະ ທາງວິທີທີ່ຊິເອົາຕົວເອງອອກຈາກໂທດ ຕະກີ້ເຮົາບໍ່ຮູ້ ນັ້ນແຫຼະ ຄຳວ່າລາຄະນີ້ ຄວາມລັກ ຄວາມໃຄ່ ຄວາມລັກໃຄ່ກໍລັກໃນລາຄະນີ້ແຫຼະ ລັກໃນຮູບ ໃນລົດ ໃນກິ່ນ ໃນສຽງນີ້ແຫຼະ ຄວາມຍິນດີ ຄວາມພໍໃຈໃນອັນນີ້ແຫຼະ. ສຽງບໍ່ແມ່ນແຄ່ສຽງເວົ້າເຂົາມ່ວນຫົວນົວເດ້ ສຽງຄົນຍ້ອງໝູ່ນີ້ ສຽງຄົນສັນລະເສີນຕົວເອງໝູ່ນີ້ ມັນມີຫຼາຍສຽງຢູ່ເດ້ ບໍ່ແມ່ນສຽງໄພເລາະເພາະພິງທີ່ເຮົາພໍໃຈເດ້ ສຽງສັນລະເສີນນີ້ມັນກໍສ້າງຊື່ສຽງໃຫ້ເຈົ້າຂອງໄປຈັ່ງຊີ້ແໝ ນັ້ນແຫຼະ ຄວາມລັກຄວາມໃຄ່ນີ້ ເຮັດໃຫ້ຄົນເຮັດ ທຳອະໄລກໍໄດ້ ທຸກໆຢ່າງເດ້ ຄວາມລັກຄວາມໃຄ່ບໍ່ທຳມະດາເດ້ ຂ້າຄົນກໍໄດ້ ຂ້າຜູ້ອື່ນກໍໄດ້ ຂ້າຄົນທີ່ລັກກໍໄດ້ ຂ້າຕົວເອງກໍໄດ້ ຂ້າສັດກໍໄດ້ ປຸ້ນຈີ້ ລັກຊັບ ຂົ່ມເຫງ ຂົ່ມຂືນ ໂກຫົກໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນກໍໄດ້ ກິນເຫຼົ້າເມົາຢາເອງກໍໄດ້ ດີໃຈລ້ຽງໝູ່ກໍມີ ເສຍໃຈກິນເຫຼົ້າເອງກໍມີ ນັ້ນແຫຼ້ວ. ນັ້ນແຫຼະ ຈັ່ງວ່າຄວາມລັກໃຄ່ນີ້ເຮັດໄດ້ທຸກຢ່າງ ສ້າງໄປໃນທາງດີກໍໄດ້ ແຕ່ວ່າຖ້າຜິດໃຈເມື່ອໃດ ກູກໍຂ້າມຶງໄດ້ຄືກັນ ໄປຈັ່ງຊັ້ນເດ້ ທຳເລວກໍໄດ້ ທຳດີກໍໄດ້ ນັ້ນແຫຼະ ຢູ່ທີ່ເຮົາຊິໃຊ້ມັນໄປທາງໃດ ວ່າຄວາມລັກຄວາມໃຄ່ນີ້ ພວກເຈົ້າທີ່ເປັນຄອບເປັນຄົວເປັນເຮືອນຢູ່ນີ້ ຢາກໄດ້ລົດ ຢາກໄດ້ບ້ານຫຼັງໃຫຍ່ຢູ່ນີ້ ແມ່ນຫຍັງລະນັ້ນ? ກໍເລີ່ມຈາກຄວາມລັກຄວາມໃຄ່ໃນຜົວໃນເມຍຕົວະ ຈຶ່ງຈະສ້າງບ້ານຫຼັງໃຫຍ່ ຈຶ່ງໄດ້ທີ່ດິນຫຼາຍໆ ຈຶ່ງຈະມີກິດຈະການອັນໝັ້ນຄົງ. ມັນບໍ່ມີດອກຄວາມໝັ້ນຄົງ. ນັ້ນແຫຼະ ຖ້າເຮົາເຂົ້າເຖິງຫຼັກທຳແລ້ວ ເຮົາຊິເຂົ້າໃຈຄຳວ່າຄວາມໝັ້ນຄົງບໍ່ມີນັ້ນ. ມີຜົວມີເມຍແລ້ວ ຂະໜາດຮັກກັນແລ້ວ ວ່າຊິຢູ່ນຳກັນຕະຫຼອດໄປ ບໍ່ມີອີ່ຫຍັງທ່ຽງແທ້ແນ່ນອນ ນັ້ນແຫຼະ ເພິ່ນເອີ້ນວ່າອະນິດຈັງ. ບໍ່ມີອີ່ຫຍັງຈີລັງຢັ້ງຢືນດອກ ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ. ຄວາມຮັກເກີດຂຶ້ນເປັນທຳມະດານະ ຄວາມຮັກກໍຕ້ອງປ່ຽນແປງເປັນທຳມະດາເໝືອນກັນ. ນີ້ແຫຼະ ຈັ່ງວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍຕ້ອງແຕກດັບເປັນທຳມະດາ. ວ່າຊິເອົາກັນໄປຕະຫຼອດກໍບໍ່ເຫັນວ່າ ເລີກກັນຄືເກົ່າກໍມີ ຕາຍປະຈາກກັນກໍມີ ແນ່ ລົງໄປຫັ້ນ ນັ້ນແຫຼະ ຈຶ່ງວ່າອະນິດຈັງ. ບາດນີ້ ເພາະວ່າຄວາມຢາກເຮົາ ຢາກໃຫ້ມັນເປັນໄປດັ່ງໃຈ ອາລົມທີ່ເຈົ້າຂອງຢາກໃຫ້ເປັນເດ້ ມັນເລີຍທຸກ. ມັນທຸກເພາະວ່າມັນບໍ່ເປັນດັ່ງໃຈຊື່ໆເດ້. ແຕ່ວ່າສຸດທ້າຍແລ້ວກະບໍ່ມີອີ່ຫຍັງຊິລັງໄວ້ ອະນິດຈັງກັບອະນັດຕາເປັນຂອງຄູ່ກັນ. ຄວາມເກີດຄູ່ກັນ ຄວາມຕາຍນີ້ ການເກີດເປັນການເລີ່ມຕາຍ ການພົບຄືການເລີ່ມຈາກຄືກັນ. ຄົນເຮົາບໍ່ຈາກກັນເປັນ ມັນກໍຈາກກັນຕາຍ ແຕ່ສຸດທ້າຍກໍຕ້ອງຈາກກັນຢູ່ດີ ເພາະຄວາມຕາຍເປັນທຳມະຊາດອັນໜຶ່ງ ເປັນທຳມະຊາດທີ່ບໍ່ມີຜູ້ໃດຫຼີກລ່ຽງໄດ້ເລີຍ. ນັ້ນແຫຼະ ຈັ່ງວ່າຢ່າໄປເງີດ ຄົນທີ່ລ່ຳທີ່ລວຍກໍຊ່າງມັນເຖາະ ແຕ່ຖ້າເຂົາລ່ຳລວຍແລ້ວ ເຂົາຊ່ວຍຜູ້ເຫຼືອບຸກຄົນຜູ້ອື່ນໄດ້ ນີ້ກໍສາທຸ ແມ່ນບໍ່ລະ? ກໍຍິນດີນຳ. ນັ້ນແຫຼະຄືຄຸນຄ່າຂອງເຂົາເອງ ຄຸນຄ່າເຂົາ. ແຕ່ຄົນຈົນໆຄືເຮົາກໍຊ່ວຍຄົນໄດ້ຄືກັນເດ້ລະ ຊ່ວຍໄດ້ມາກອີກຕ່າງຫາກ ຊ່ວຍສົ່ງເສີມສະໜັບສະໜູນທຳ ຫຼືສືບສານພຸດທະສາສະໜາ ສາສະນະບຸກຄົນ ພວກພິກສຸນັກບວດນີ້ ມັນບໍ່ໄປຂ້າໃຜແລ້ວເດ້ ບວດເຂົ້າມາລະ ບໍ່ໄປຂ້າໃຜ ບໍ່ໄປລັກຂອງໃຜ ບໍ່ໄປຂົ່ມຂືນໃຜເດ້ລະ ບໍ່ໄປຂີ້ຕົວະຜູ້ໃດເສຍຊີວິດຊັບສິນ ບໍ່ໄປກິນເຫຼົ້າເມົາຢາແລ້ວເດ້. ເນຍ ມັນກໍເປັນຂອງມັນເອົາເອງຢູ່ແລ້ວ ໃນສິນຫ້າກໍເລີຍ. ສິນຫ້າເພິ່ນບໍ່ໄດ້ບັງຄັບດອກ ເພິ່ນບອກແນວທາງ ແນວທາງຮັກສາຕົວເອງ. ພວກເຈົ້າທຳລາຍຕົວເອງ ພວກເຈົ້າບໍ່ຮັກສາສິນຫ້າ. ພວກເຈົ້າຮັກສາຕົວເອງ ກໍພວກເຈົ້າຮັກສາສິນຫ້າ ກໍແຄ່ນີ້ໜຶ່ງເດ້. ເຮັດເອົາຕົວຂອງໃຜຂອງມັນ ນັ້ນແຫຼະ. ຈັ່ງວ່າພວກເຮົາຕ້ອງ ຖ້າຢາກພົ້ນກໍມາຝຶກເອົາຕົວະ ແນວທາງແບບແຜນແປນຜັງເພິ່ນວາງໄວ້ພໍແຮງແລ້ວ ນັ້ນລະ ພໍ. ໄປເຊົ້າວັນພະມື້ນີ້ 2,000 ບາດ.